ନମୋ ନମଃ। ଗର୍ବଂ ସ୍ଥୂଳତନୁଂ ଗଜେନ୍ଦ୍ରବଦନଂ ଲମ୍ବୋଦରଂ ସୁନ୍ଦରଂ ପଶ୍ୟାନନ୍ଦମଧୁଗନ୍ଧଂ ଲୁବ୍ଧଂ ବ୍ୟାଳଲମ୍ବକଣ୍ଠସ୍ଥଳମ୍। ଦନ୍ତାଘାତେ ବିଦାରିତଂ ରୁଧିରୈଃ ସିନ୍ଦୂରଂ ଶଭାକରଂ ବନ୍ଦେ ଶୈଳସୁତସୁତଂ ଗଣପତିଂ ସିଦ୍ଧିପ୍ରଦକାମଦମ୍। ଆଦ୍ୟଂ ଦେବକୀ ଗର୍ଭେଣଂ ଜନନଂ ଗୋପୀଗୃହେ ବର୍ଦ୍ଧନଂ ମାୟା ପୂତନା জীবিতাপହରଣଂ ଗୋବର୍ଦ୍ଧନଧାରଣଂ କଂସଛେଦନଂ ଗୁରୁବାଦିଦହନଂ କୁନ୍ତୀସୁତଃ ପାଳନମ୍ ଏତଦ୍ ଭାଗବତ ପୁରାଣଂ କଥିତଂ ଶ୍ରୀକୃଷ୍ଣ ଲୀଳାମୃତମ୍। ସାବଧାନେ। ସାବଧାନେ। ଖାଲି ବୁଆ ମାନକୁ ଡାକୁଥିଲେ ନି ହୁଏ। ନି ହେଇପାରେ। ଆରେ ମା ବି ଅଛନ୍। ହଁ। ମାର୍ ଯେ ଖୁଦ୍ କୁଣା ବାପର୍ ଯେ ସୁନାମୁଡ଼ା। ବେଶ, ବେଶ। ସବେ କହେସନ୍। ହଁ। ଏ ବାବୁ, ମେଟ୍ରିକ କ୍ଲାସ ପାସ୍ ପଢ଼ବ କି ଫାର୍ଷ୍ଟ ବେଷ୍ଟ ପାଇବ କି? ହଁ। ଫାର୍ଷ୍ଟ କ୍ଲାସ ପାଇବ ବୋଲେ ବୁଆ ମାନେ କାଁ କରସନ୍? କାଁ କରସନ୍? ସୁନାର ଚେନ୍ଟେ ବେକେ ପିନ୍ଧାସନ୍। ହଁ। କି ମୋର୍ ପିଲା କଲେଜକେ ପାଠ ପଢ଼ି ଯିବା ବୋଲି ସାଇକେଲଟେ ଘିନି ଦେସନ୍। ଘିନି ଦେସନ୍। ହେଲେ ବାପ୍ ଆରୁ ପାପ୍ ବୋଲସନ୍। ହଁ। ଆରେ ଯାର୍ ମା ନି ତାର୍ ନା ନି। ନା ନି। ନିଜର ମା ଆମକୁ କେନ୍ତା କରି ରଖିଥିସି? କେନ୍ତା କରି ରଖିଥିବା? ନିଜେ ମା ଭୁକେ ଉପାସେ ମରିଥିବା। ହଁ। ଆମକୁ ଖୁଦ୍ କୁଣା ଖୁଏଇ କରି ଚାଟି ଟାକି ହାତୀ କରିଥିବା। ହଁ, ହଁ। ନିଜେ ମା ଓଲ୍ ଜାଗାନେ ଶୁଇ କରି, ହଁ, ଆମକୁ ଶୁଖା ଜାଗାନେ ଶୁଇ କରି ମାକଡ଼କେ ମୁନୁଷ ବନେଇଥିବା। ହଁ, ହଁ। ସେ ମାକେ ବି ଟିକେ ଲାଗିଥିବାର କଥା। ତାହେଲେ ସେ ମାକେ ଲାଗବା। ଲାଗବା। ହଁ। ଓଁ ଶୁଙ୍ଗି ଭୁଙ୍ଗି ରୁଣ୍ଡି ତୁଣ୍ଡି ନନ୍ଦିକେଶ୍ୱରା ଉମା କାନ୍ତାୟନୀ ଗୌରୀ କାଳୀ হৈମବତୀଶ୍ୱରା। ହଁ। ଅପୂର୍ଣ୍ଣା ପାର୍ବତୀ ଦୁର୍ଗା ମୁଦ୍ରାଳୀ ଚଣ୍ଡୀ କାଳିକା ମା ମଙ୍ଗଳା। ଅବଧାନେ। ମୁଇଁ ଯେନ୍ ଇଟା ବି ଦେଖୁଛେଁ, ଲାଲ ଲାଲ କଲିଆ କଲିଆ ନିଲିଆ ନିଲିଆ ଧୋପ ଧୋପ ପର୍ରା ପର୍ରା ଦିଶଛନ୍, ହେଟା ମାନେ ବି ଲାଲ ଲାଲ କଲିଆ କଲିଆ ଧୋପ ଧୋପ ପର୍ରା ପର୍ରା ଦିଶଛନ୍, ହେଟା ମାନେ କାଣା ଏ ରେ ମୋର୍ ବୁଆ? ଏ ବୁଆ, ସବୁ ଦେବତା ମାନେ। ଦେବତା ମାନେ? ଦେବତା। ତାହେଲେ ଏଇ ପୁଏକୁ ଟିକେ ବାନ୍ଧିବା ରେ ବେଟା। ବେଶ, ଚଲା ବାନ୍ଧବୁ କି ବନ୍ଦାନ କରୁ? ଆଁ? ବନ୍ଦାନ ହେବା। ବନ୍ଦାନ କରମା? ହଁ, ହଁ। ଇଟା ଭୁକା ଭୁକା ଟୁପା ଟୁପା ଦେବତା ରଖିଛୁ ମାନେ ଛୁଆ ପିଲାକେ ଚୋବା ପୁରା। ନାଇଁ, ନାଇଁ, କାହାକେ ଚୋବା ପୁରା ନାଇଁ କର। ତାହେଲେ ବନ୍ଦାନ କରମା? ବନ୍ଦାନ କରମା। ଆରେ ସର୍ବପ୍ରଥମରେ ମୁହେଁ ମୁହେଁ ଲାଲ ଜର ଜର ଦିଶଛନ୍, କିଏ ଗୋ ମୋର୍ ବୁଆ? ମୁର୍ସା ମୁର୍ସା ତ ମା ମଙ୍ଗଳା ଅଛନ୍। ତାହେଲେ ଲାଗି ପଡୁ। ମଙ୍ଗଳା। ଆହା, ଜୟ ତୁ ସର୍ବ ମଙ୍ଗଳା ମା ଗୋ, ଜୟ ତୁ ସର୍ବ ମଙ୍ଗଳା ଗୋ, ଜୟ ତୁ ସର୍ବ ମଙ୍ଗଳା। ତଲା ମଙ୍ଗଳା କି ନଙ୍ଗଳା? ମଙ୍ଗଳା ବଲ। ଅବଧାନେ। ହଁ। ଆର୍ ଗୁଟେ କଥା ଶୁନ ତ। କାଣା? ତାଲପାଲି ଗାଁକେ ମୁଇଁ ବହୁତ ଦିନୁ ଆସିଛେଁ। ହଏ। ଇନର୍ ଆଜ୍ଞା ମାନକୁ, ଦଦା ଭାଇ ମା ବହେନକେ ଦେଖିକରି ଉସତର ମାନକେ ଖୁସିର ମାନକେ। ହଁ। ମୋର୍ ମାଇ ଖରାପ ହେଇଯାଉ। ବେଶ, ତଲା ମାଇ ଖରାପ। କାଣା ସେ? ତୋର ମାଇଣ୍ଡ ଖରାପ ଅଛି। ମାଇଣ୍ଡ? ମାଇଣ୍ଡ ଖରାପ ଅଛି। ମୁଇଁ ଯେ ମାଇ କା ବୋଲଛେ। କାଣା ଲେପଲୁ ବୋ? ସୁଲେସନ ଲାଗଲା। ହଁ, ହଁ, ଲଗା, ଲଗା, ଲଗା। ହେବା? ହଁ, ହଁ। ମୋର୍ ମାଇଣ୍ଡ ଟିକେ ଖରାପ ଅଛି ବାବୁ। ଓଏ! ହେବା? ହଁ। ଆହା, ଜୟ ତୁ ସର୍ବ ମଙ୍ଗଳା ମା ଗୋ, ଜୟ ତୁ ସର୍ବ ମଙ୍ଗଳା ଗୋ, ଜୟ ତୁ ସର୍ବ ମଙ୍ଗଳା। ମୋ କଣ୍ଠ କମଳେ କର ତୁ ଖେଳା, ମୋ କଣ୍ଠ କମଳେ କର ତୁ ଖେଳା, ସର୍ବ ମଙ୍ଗଳା, ସର୍ବ ମଙ୍ଗଳା। ମାଗୋ ପଦ ଆସୁ ଅନର୍ଗଳା, ସର୍ବ ମଙ୍ଗଳା। ଅବଧାନେ। ଆଁ? ମୋର୍ ବ୍ରେକ୍ ଟିକେ କେନ୍ତା ଲଟକୁଛେ ଗା? ଇ ବ୍ରେକ୍ କାଣା ତିଆର୍ ଖେଲୁଛେ? ହେଟା ଲବରଟା କି ପ୍ଲାଷ୍ଟିକଟା, ମାଟିଟା କି କାଗଜଟା ଲଗେ? କାଁଥିରଟା ସେ? ଇଟା ତ ଡିସ୍କ ବ୍ରେକ୍ ଫିଟିଂ କରିଛେ। ଚମଡ଼ାଟା ବଲ ବନେ ଲାଗୁଛେ ବୋ। ଲଟକୁଛେ। ହଁ। ଆଚ୍ଛା, ଦ୍ୱିତୀୟରେ କିଏ ଅଛନ୍ ବାବୁ? କିଏ ଅଛନ୍? କିଏ ଅଛନ୍ ବୋଲଛେ? ହଏ, କିଏ ଅଛନ୍ ତୃତୀୟରେ? ତୃତୀୟରେ ତ କ୍ଷେତ୍ରପାଲ ଅଛନ୍। ହେନ୍ତା କେ? ହଁ, ହଁ। ତାହେଲେ ଲାଗି ପଡୁ। ର, ର, ଲାଗବା ଜି। ଆଜ୍ଞା, ଜୁହାର ଆଜ୍ଞା। ହଇ! ଦ୍ୱିତୀୟରେ କିଏ ବୋଇଲ? କ୍ଷେତ୍ରପାଲ। ତାହେଲେ ଲାଗି ପଡୁ। ହଁ, ହଁ। ଆହା, ଜୟ ତୁ କ୍ଷେତର ପୁଆଲ ମା ଗୋ, ଜୟ ତୁ ଗୁଡାର ପୁଆଲ ଗୋ, ଜୟ ତୁ ମଡୁଆର ପୁଆଲ। ତଲା କ୍ଷେତର ପୁଆଲ, ଗୁଡାର ପୁଆଲ ବୋଇଲି କେଁ? କାଣା ସେ? କ୍ଷେତ୍ରପାଲ ଦେବତା ବୋଇଲି। ତମର ବୁଝାମଣା ଠିକ୍ ନି ସେ। କେନ୍ତା? ଏ ବୁଆ, ଇ ଶୀତ ମସିଆ ଡନ୍ ନାଚି କରି ଗୋଡ଼ ହାତ ଯେ ଚଲବାର୍ ନି, ଟୁଣୁମୁଡ଼ ଯେ ଫୁଟବାର୍ ନି। ହଁ। ଆମର ତାଲପାଲିକେ ଆସଲା ବେଲେ ବାଟେ, ହଁ, ହେ ବ୍ରିଜ ନି ପଡ଼ସି କେଁ? ହଏ, ହଏ। ହେନେ ମୋର୍ କକା ଖରାପ ହେଇଗଲା। ତଲା କକା ଖରାପ ଅଛି। ତୋର କପାଲ ଖରାପ ଅଛି। କପାଲ? କପାଲ ଖରାପ ଅଛି। ଚୁଟି ହେଲା ନ କି ନି? ନି ହେବା। ହେବା, ହେବା, ଚୁଟି ହେବା। ହେବା। ଓଏ! କପାଲ ଟିକେ ଖରାପ ଅଛେ ବାବୁ। ହଁ, ହଁ। ହେବା? ହଁ। ଆହା, ଜୟତୁ କ୍ଷେତର ପାଳ ମାଗୋ, ଜୟତୁ କ୍ଷେତର ପାଳ ଗୋ, ଜୟତୁ କ୍ଷେତର ପାଳ। ଶିରେ ଚଢ଼ାଇବି ମନ୍ଦାର ମାଳ, ଶିରେ ଚଢ଼ାଇବି ଅରଖ ମାଳ, କ୍ଷେତର ପାଳ, କ୍ଷେତର ପାଳ। ମାଗୋ ତୋର ସାଙ୍ଗେ ଲାଡ଼ ଗେଲ କ୍ଷେତର ପାଳ। ଜାନେ ସେ ବାବୁ। ହଁ? ଗଣେ ନାରାୟଣେ ରୁଦ୍ରମିକେ ଭାସ୍କରେ ଭିନ୍ନଂ ଭିନ୍ନଂ ନ କର୍ତ୍ତବ୍ୟେ ପଞ୍ଚଦେବ ନମୋସ୍ତୁତେ। ହଁ। ସେ ପଞ୍ଚଦେବ ଭିତରେ ଅଗ୍ରପୂଜ୍ୟ କିଏ ରେ ମୋର ବୁଆ? ସେଇ ଗଣେଶ୍ୱର। ହଁ? ସେଇ ଗଣେଶ୍ୱର। ଇଆଡ଼େ ରହିଲେ ଜଗନ୍ନାଥ ମହାପ୍ରଭୁ। ହଁ। ସିଆଡ଼େ ରହିଲେ ଶିବ ବାବା, ଗଣେଶ୍ୱର, ଆର୍ କେତେ କେତେ ଦେବୀ ଦେବତା ରହିଲେ। ହଏ, ହଏ। କିନ୍ତୁ ଗଣେଶ୍ୱର କେନ୍ତା କରି ବଡ଼ ହେଲେ ଗୋ? ଆରେ ଗଣେଶ ବହୁତ ଆଗରୁ ଜନ୍ମ ନେଇଛନ୍। ଆଗ ତ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ତିନିଟା ଜନ୍ମ ହେଇଛନ୍। ହଁ। କିନ୍ତୁ ଗଣେଶ୍ୱର କେନ୍ତା କରି ବଡ଼ ହେଲେ? ଆରେ ଗଣେଶ ବହୁତ ଆଗରୁ ଜନ୍ମ ନେଲେ ବୋଇଲେ। ଗଣେଶ ବହୁତ ଆଗରୁ ଜନ୍ମ ନେଇଛନ୍। ହଁ। ହେଲେ ଗଣେଶଙ୍କର ତାଙ୍କୁ ଶିବ ପାର୍ବତୀ ବିହା ହେଇଥିଲେ ନ କି ନି ହେଇତେ ଆର୍ ଗଣେଶ ଜନ୍ମ ହେଇଛନ୍? ଶିବ ପାର୍ବତୀ କେନ ବିହା ହେଇଥିଲେ? ନି ହେଇତେ ଆର୍ ଆଗରୁ ଜନ୍ମ ନେଇଛନ୍। ହଁ। ଦେଖୁନ୍ ଆଜ୍ଞା ମାନେ, ଶୁଣୁଥୁନ୍। ମା ବୁଆ ମାନେ ପରେ ବିହା ନି ହେବାର ତାହେଲେ ଛୁଆ ପିଲା ମାନେ ପରେ ଆଘ ଜନ୍ମ। ହଁ। ଆଚ୍ଛା, ଗଣେଶଙ୍କର କେତେଟା ନାଁ ଅଛେ? କେତେ ନାମ ଅଛେ? ଗଣେଶଙ୍କର ଆଠଟା ନାଁ ଅଛେ। କାଁ କାଁ ନାଁ? କାଁ କାଁ ନାଁ? ହଁ। ବିନାୟକ।